ຂໍຕ້ອນຮັບພີ່ຮັບນ້ອງເຂົ້າສູ່ຊ່ອງພໍ່ສອນມາເລົ່າອີກເຊັ່ນເກົ່າເຊັ່ນເຄີຍ, ເຊິ່ງຈະໄດ້ນຳເອົາເລື່ອງລາວຕ່າງໆກ່ຽວກັບບ້ານສີວິໄລ ມາຕ້ອນມາຝາກພໍ່ແມ່ພີ່ນ້ອງໃນຊ່ອງນີ້ເບິດທຸກຜູ້ທຸກຄົນ. ມາລະພີ່ນ້ອງ, ກໍຖືວ່າເປັນມື້ທີ່ໄດ້ນັດໝາຍກັນເນາະ, ເປັນມື້ງາມຍາມດີ. ມື້ນີ້ຂຶ້ນເດືອນ 3 ອອກໃໝ່ 3 ຄ່ຳເນາະ, ເປັນມື້ມີໂຊກມີໄຊເນາະ, ເຊິ່ງກົງກັບວັນທີ 21 ເດືອນມັງກອນ ປີ 2026 ເນາະ, ເຊິ່ງພໍ່ສອນໄດ້ເວົ້າໄປຫຼາຍໆຄລິບແລ້ວ, ເຊິ່ງນ້ອງທິດາລາວ ແລະກະທາງບ້ານສີວິໄລ ຈະໄດ້ເດີນທາງໄປເຮັດພິທີບວງສວງຢູ່ທີ່ສານແມ່ຮັນນີສີອີສານເນາະ ໃນຕອນບ່າຍໆຂອງມື້ນີ້ ແລະ ເຊິ່ງບັນຍາກາດກໍເຕັມໄປດ້ວຍຄວາມອົບອຸ່ນ ແລະກະມີມິດຮັກແຟນເພງຂອງນ້ອງທິດາລາວອອກມາຕ້ອນຮັບ ແລະກະມີທັງພໍ່ໆແມ່ໆເນາະ ທີ່ຢູ່ໃນຂົງເຂດນັ້ນເນາະ, ກໍຖືວ່າບັນຍາກາດເຕັມໄປດ້ວຍຄວາມອົບອຸ່ນ. ເຊິ່ງໃນພິທີດັ່ງກ່າວເນາະ ກໍມີທັງຍາຍແພງ ຫຼືວ່າແມ່ແພງເນາະ ເຊິ່ງເປັນພີ່ສາວຂອງແມ່ຮັນນີສີອີສານ, ເພິ່ນກໍໄດ້ອອກມາຕ້ອນຮັບນ້ອງທິດາລາວ ແລະກະພ້ອມດ້ວຍຄອບຄົວສີວິໄລ. ໃນຮ່ວມການເດີນທາງໃນຄັ້ງນີ້ເນາະ ກໍຈະມີທັງອາຈານນັກດົນຕີໄປນຳ, ນັ້ນຄືອາຈານໂນ ສານົນເນາະ, ອາຈານໂນ ສານົນ ເຊິ່ງເພິ່ນໄດ້ເປັນຄູບາອາຈານທາງດ້ານດົນຕີ ທີ່ເປັນຄູ່ບຸນບາລະມີຂອງນ້ອງທິດາລາວເລີຍລະພີ່ນ້ອງ, ເຊິ່ງຮ່ວມເດີນທາງໄປບວງສວງໃນຄັ້ງນີ້ນຳ ກໍຖືວ່າເປັນກຽດຫຼາຍທີ່ສຸດເລີຍ. ກໍຖືວ່າບັນຍາກາດເຕັມໄປດ້ວຍຮອຍຍິ້ມ ແລະກະຄວາມອົບອຸ່ນ ແລະກະເປັນສິ່ງທີ່ພໍອົກພໍໃຈເນາະ ສຳລັບທາງບ້ານສີວິໄລຂອງພວກເຮົາ ກໍຈະໄດ້ຮັບຊົມມິນິຄອນເສີດເນາະ, ກໍຄືຮ້ອງເພງຖວາຍສຽງຍ່າແມ່ຮັນນີສີອີສານເນາະ, ຈາກແມ່ຮັນນີສີອີສານສູ່ນ້ອງທິດາລາວສີວິໄລ. ທາງດ້ານແມ່ແພງເພິ່ນກໍໄດ້ກ່າວເຮັດພິທີເນາະ ຄອບໄຂວ້ເຖິງດວງວິນຍານຂອງແມ່ຮັນນີຫັ້ນລະ. ພູສີວິໄລ ບ້ານສີວິໄລເພິ່ນກະເວົ້າໄປແລ້ວ, ແມ່ລະຊິເວົ້າຕື່ມວ່າ ມື້ນີ້ເພິ່ນມີຂອງເສັ້ນໄຫວ້ມາບວງສວງໃຫ້ແມ່ຮັນນີສີອີສານ ແລະ ເທບອົງເທວະດາຜູ້ເພິ່ນພັກສົງຮັກສາຢູ່ວັດວາອາຮາມເຂດນີ້ລະ. ຂໍໃຫ້ຮັບຮູ້ວ່າລູກຫຼານບໍ່ໄດ້ລ່ວງບໍ່ໄດ້ເກີນ ຄືມາຕາມທີ່ເວົ້າວ່າ ຖ້າໄດ້ຄວາມສຳເລັດກໍຄືຊິມາເຮັດໃຫ້ບວງສວງ. ບາດນີ້ກໍເລີຍໄດ້ພ້ອມແລ້ວ ກໍມາແລ້ວ. ແມ່ຮັນນີສີອີສານກໍຮູ້ວ່າ ແມ່ກໍບອກແລ້ວ ເຊົ້າວັນກໍບອກແລ້ວ ຫາພາເຂົ້າພານ້ຳໃຫ້ກິນ ຂອງເສັ້ນໄຫວ້ມີທຸກຢ່າງ ມາຮັບເອົາຂອງເພິ່ນເຮັດມານີ້ ເທວະບຸດເທວະດາ ຜູ້ຮັກສົມຮັກສາຢູ່ຍ່ານຟ້າຍ່ານນ້ຳຍ່ານດິນໝ່ອງໃດກໍຊ່າງ ໃຫ້ຮັບຮູ້ວ່າເພິ່ນຂໍຄວາມສຳເລັດໃນການຮ້ອງເພງ ຫຼື ດົນຕີຕ່າງໆ ກໍຂໍໃຫ້ໄດ້ຈັ່ງຄວາມມຸ່ງມາດປາດຖະໜາ ໃຫ້ວ່າມາຂໍແທ້ໆ ວ່າຕ້ອງໃຫ້ໄດ້ ພໍ່ດາວກໍມາ ແມ່ພັນກໍມາ ອີ່ຫຼ້າ. ບາດທີ່ນີ້ກໍຂໍຄວາມສຸກຄວາມຈະເລີນເບິດສູ່ຜູ້ສູ່ຄົນ ຊຸມມາຢູ່ນີ້ກໍໃຫ້ມີແຕ່ຄວາມສຸກຄວາມຈະເລີນ ໃຫ້ເຮັດໜ້າຄ້າຂຶ້ນເໝິດ ໃຫ້ໄດ້ຈັ່ງຄວາມມຸ່ງມາດປາດຖະໜາ. ຮ້ອງເພງກໍຢ່າໃຫ້ຂ້ອງ ຢ່າໃຫ້ຄາ ຢ່າໃຫ້ຂາດບົກບົກຕອນອັນໃດກໍໄດ້ ໃຫ້ຖືກເລກນຳພະນະ. ເອົາ ສາທຸ ສາທຸ ສາທຸ. ກໍຖືວ່າບັນຍາກາດກໍຖືວ່າເປັນສິ່ງທີ່ໜ້າປະທັບໃຈ ແລ້ວກໍມີການລຸ້ນໂຊກລຸ້ນໄຊກັນເນາະ, ນັ້ນກໍຄືນ້ອງທິດາລາວ ເພິ່ນໄດ້ຈັບປິງປອງຂຶ້ນມາຕົວະພີ່ນ້ອງ, ເປັນລູກປິງປອງ ກໍສ່ຽງທາຍກັນໄປ ບັນດາຂໍຫວຍຕ່າງໆເນາະ. ພໍ່ສອນເຫັນຢູ່ທາງບ້ານແລ້ວກໍອົດບໍ່ໄດ້ ຈົດໄວ້ຢູ່ຕົວະພີ່ນ້ອງ. ດີດໄປຫາແມ່ຮັນນີກ່ອນລູກ ດີດໄປບອກແມ່ຮັນນີກ່ອນວ່າຕົວໄຫນ. ຫັນໜ້າມາທີນີ້ 7 ເດີພີ່ນ້ອງເດີ 7 ເດີ. ດຽວໆໆໆ ເອົາລົງກ່ອນ 7 ນະ. ດີດໄປຫາແມ່ຮັນນີກ່ອນ ບອກແມ່ຮັນນີກ່ອນວ່າເລກຕົວໃດ. ມາ ນີ້ມາ ອ້າວ 7 ອີກ 7 ອີກແລ້ວຄັບພີ່ນ້ອງຄັບ. ດຽວລູກ ດຽວ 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 ເອົາລູກນັ້ນ ເອົາລູກນັ້ນມາລົງອີກກ່ອນ. ແມ່ນໆ ແມ່ນໆ ເດີ ໄປແມ່ຮັນນີເບິ່ງກ່ອນ. ເລກໄຫນຄະ? ເລກ 8. ໂອ້ ເລກ 8 ຄັບພີ່ນ້ອງຄັບ. ແຕ່ກະຄືວ່າລະ ພໍ່ສອນກໍບໍ່ຊ່າງຊິທາຍບັນຫາພໍປານໃດແດ່ ແລ້ວກໍເລີຍວ່າພາດໄປ ບາງເທື່ອກໍຈະອາດໄປອອກໃນງວດໃໝ່ກໍເປັນໄປໄດ້ເດ້ພີ່ນ້ອງ ງວດນີ້ບໍ່ອອກ ແຕ່ວ່າງວດໃໝ່ອອກ ງວດໜ້າມາອອກຊີ້ ຜູ້ທີ່ສ່ຽງໂຊກສ່ຽງໄຊ ວ່າຊັ້ນຊະ. ກະຊື້ພໍຫອມປາກຫອມຄໍລະຢ່າພີ່ນ້ອງ ກໍຢ່າໄປຊື້ຫຼາຍເນາະ ເວົ້າເລື່ອງເລກເລື່ອງເບີກໍໄດ້. ເຊິ່ງທາງດ້ານອາຈານພູສີວິໄລເນາະ ເພິ່ນກໍໄດ້ອອກມາໂພສສະແດງຄວາມຂອບອົກຂອບໃຈນຳບັນດາແຂກ ແລະກະນຳບັນດາຄູບາອາຈານເນາະ ໂດຍສະເພາະກໍແມ່ນພໍ່ດາວບັນດອນ ເຊິ່ງເປັນຜູ້ປະພັນ ແລະກະເປັນຜູ້ແຕ່ງເພງໃຫ້ກັບແມ່ຮັນນີ ສີອີສານເນາະ. ຈາກນັ້ນກໍຖືວ່າມອບຊັບສົມບັດສິ່ງນີ້ມາໃຫ້ສືບຕໍ່ ນັ້ນກໍຄືສູ່ນ້ອງທິດາລາວນັ້ນເອງພີ່ນ້ອງ. ພິທີບວງສວງບອກກ່າວແມ່ຮັນນີ ໃນການໃຫ້ທິດາລາວສືບສານ ຮັກສາຕໍ່ຍອດຜົນງານຂອງແມ່ທຸກໆເພງ ຈາກແມ່ຮັນນີສູ່ທິດາລາວ ຄວາມອົບອຸ່ນມັນຢູ່ທີ່ຕົງ ພໍ່ດາວບັນດອນ ແມ່ພັນ ແມ່ແພ້ວ ເດີນທາງຈາກ ກທມ ມາອວຍພອນຫຼານ ແມ່ແພງ ແມ່ພີ່ສາວຂອງແມ່ຮັນນີ ຄົນທີ່ທ່ານຮັກດັ່ງແມ່ ແມ່ຕົວເອງ ແລະ ຄອບຄົວ ແມ່ຮັນນີ ທັງພີ່ ແລະ ສະໃພ້ ລູກຫຼານອອກມາພ້ອມໜ້າ ອາຈານໂໜ່ງ ຊານົນ ພ້ອມຄອບຄົວກໍມາ ໄກຈາກນະຄອນພະນົມ ເພື່ອຮ່ວມບວງສວງ ແລະ ອວຍພອນທິດາລາວ. ມັນຄືມີຄວາມເມດຕາ ຄວາມຮັກແພງທີ່ປະເມີນຄ່າລາຄາບໍ່ໄດ້ເລີຍ. ນີ້ກໍຄືເປັນຄຳເວົ້າທີ່ໂພສອອກຈາກໃຈຂອງອາຈານພູສີວິໄລເນາະ ທີ່ເພິ່ນຊາບຊຶ້ງຕຶງໃຈທີ່ສຸດ ທີ່ບັນດາຄູບາອາຈານ ຫຼືວ່າລວມທັງພໍ່ໆແມ່ໆ ທີ່ເດີນທາງໄກມາຮ່ວມພິທີບວງສວງໃນຄັ້ງນີ້. ບັນຍາກາດເຕັມໄປດ້ວຍຄວາມທີ່ປາບປື້ມປີຕິຍິນດີທີ່ສຸດເລີຍເນາະ ໃນຄັ້ງນີ້. ເອົາລະພີ່ນ້ອງ, ນີ້ກໍຄືເປັນບັນຍາກາດທີ່ພໍ່ສອນຫຍິບຍົກມາເລົ່າມາເວົ້າສູ່ພີ່ນ້ອງເຮົາຟັງ ແລະກໍພ້ອມຄລິບວິດີໂອທີ່ບັນລະຍາຍໄປເລັກໆນ້ອຍໆເນາະ ພໍໃຫ້ພີ່ນ້ອງໄດ້ເບິ່ງ ແລະກໍວາດພາບຕາມກັນ. ສຳລັບຄລິບໜ້າ ພໍ່ສອນຊິມາເວົ້າມາວ່າເລື່ອງໃດສູ່ພີ່ນ້ອງເຮົາຟັງກ່ຽວກັບບ້ານສີວິໄລ ພີ່ນ້ອງກໍຢ່າລືມກົດຕິດຕາມຊ່ອງທາງພໍ່ສອນໄວ້ແດ່ເດີພີ່ນ້ອງເນາະ. ສຳລັບຄລິບນີ້ພໍ່ສອນເອງກໍຊິຂໍລາໄປກ່ອນ, ພົບພໍ້ກັນໃໝ່ໃນຄລິບໜ້າ. ສະບາຍດີ.